ከፉን የከም ጅርቱ ከበጀን ቱታ ጃለተ ሞዳ ወጡታ ኤፋይቢ ኤፋይቢራ ወዱ ከገባቦ ሰዓት ከናፍቅ እንደፈኔ እስን ብራንገኛ አንደራርቱ ገርባቲ ኢትዮጵያ ከሰቲ ሃንቅኒ ዲጋ ኦላናን ሙደቹ ባንኪን ቢያለሳ ዲጋ ፔክሲሲ የሮ አማ ኩሳን ዲጋ ኤገኖፍ ጅሩ ጉዮ ተሸኒፍ ካን ኦሉ ቆፋ ካን ህንጫለተው ሂማሜራ ጉቱማ ቢየቲቲ ሃንቅኒ ዲጋ ሙደቹፍ ኩሳን ዲጋ ጅሩስ ጉዮ ተሸንጫላ ካን ህንደበረተው ባንኪን ቢያለሳ ዲጋ ፔክሲሲራ ተጃጅለ ባንኪ ቢያለሳ ዲጋቲ ዳይሬክተር ደሜ ተጃጅለ አርጆማ ዲጋ ዶክተር ተመዝገን አበጄ ሆርዶፍቶኒ አማንታ ጉርጉዳ ቢየቲ ከሰጅራን ለማ ሶማረጅራቹ ኢሳኒን ወልቀበቴ ጉቱማ ቢየቲቲ ሃንቅኒ ዲጋ ሙደቲራ ጀደኒ ሰደርካ ቢያቲዮ ኢላለሙ ሶማዱረ በረከና ኩሳን ዲጋ ሰደርካ ጋሪ ረቱሩ ኤረኒ ኤርገሶሚ ኤገሌ ቦዳ ለኮፍስ ነሞተ ኢዲሌን ዲጋ አርጆማንስተኤ ነሞኒ ዲጋ አርጆማን ብሮ ከዲቡ ኤራ ጀደኒ ኩንስ ኩሳ ዲጋ ረቲ ሃንቅነ ጉዳ ኡሙሂሙን ከሰቱ ሃንቅኒ ጎሰ ዲጋ ኦ ሰደርካ ኦላና ረገ ኤራ ጀደኒ ዱጋሎኒ ሆጂሌ ሞቱማ ገመ ዲጂታላን ኦጀቺ ሱዳን ደስሰን ዳቢሌጃ ከሰት ኡንዳውፍተው ኢብሰሜ ግዱጋሎተ ከነኒቲ ሆጂማኒ ኦጂሌን ሞቱማ ኦሶ አዳን ህንጽጽቲን በካፊ ይሮን ኦሶ ሂንዳን ግፈሚን አከወጀተ ሙፍ ደንደስሱ ካን ሆጂረ ኦሉተው ኢብሰሜራ ፕሮጀክቲክቺ ቦቆና ዘልቀባ ሚኒስቴረ ኢኖቬሽን ኢፊ ቴክኖሎጂ ሚኒስቴረ ማለቃ ሚኒስቴረ በርኖታ አባታይታ ኮሙኒኬሽን ኢትዮጵያ ፊ ፕሮጀክቲ ወረቃ ኤኙማ ቢያልሳ ከሰቲ ኦጂረካን ኦዱተው ኤራሜራ ፕሮጀክት ቸካን ኦጀቱ ዳበተ አይኢ ኔትወርክ ሶሉሽን ተውፊ ጉዮተው ድባፍዲክ ደማከሰቲ ጥሙሬ ደበርሱፍ ወሊገልቴ መለቴሱ ሂማሜራ ተርሲሞን ዲጂታላ ኩማለማፍዲክ ደሚሽን ህርማና ደሜ ዱንፋ ማሌ ዱጎሙ አከሂንደንዴኝፊ ኦጂሌ ሚሶማ ሁንደረቲ ደሜሌን ዱንፋ አቡማን ህርማቹ አከቀበን ሚኒስቴር ዴታ ሚኒስቴራ ኢኖቬሽን ኢፊ ቴክኖሎጂ አዴሁሪያ አሊ አማኒሩ ሆጂሌ ፕሮጀክቲ ዲጂታል ፋውንዴሽን ይጀለቶጀ ተማድራን ኬሳ ሚሶምኒ ግዱ ገለ ወሊቲ አሚንሳ ኦጂ ሞቱማ ተኮታ ኡካሱን ሂማቲቺ ኦጂሌን አቢሌ ሞቱማ የሮፊ በካን ኦሶ ሂንዳንገይን ካን ኢትሆጀ ተማንተው አዴሳኒ ፕሮጀክት ቺ ቦቆና ለማታ ናኖሌ ደበለታ ማንኔን ሆጂ ሞቱ ማሸንተማ ከሰቲ ሆጂ ረካን ኦሉተው ኢሙይሳኒ ረጋ ሚኒስቴር ኢኖቬሽን ኢፊ ቴክኖሎጂ ራርገሜ ኒሙልሳ ኢንሹራንስ ኢንፋያ ኦሮሚያ ሆርሲሴ ቡልቶታ ጎድነ ቦራና ሆንጌ ሚናማኒፍ ደገርሰታሲሴ ኢንሹራንስ ኢንፋያ ኦሮሚያ ኩን ደገርሰኛታ ኩንታለ ዲበሰዲፍ ሸንተማ ፊ ብሪ ሚሊዮን ተኮ ታሲራ ካምፓኒን ኢንሹራንስ ኢንፋያ ኦሮሚያ ደገርሰ ከነ ሆጀቶ ተኢሳ ኢራ ወሊት ቀቡን ጉያ ሐራ አዋሰ ብራንጋዊሳ ኢንሹራንስ ኢንፋያ ኦሮሚያ ቲ ማናጀር ኩታ ኢንሹራንስ ቤለዳ ኦቦጌታኒ ኢራና ሂማኒሩ ኢቲአና ቡልቻ ጎድነ ቦራና ካምፓኒ ኢንሹራንስ ኦሮሚያ ሐዋሰ ቦራና ደገረን ገለቴ ፈቹን ረጋን ኮሙኒኬሽን ጎድነ ቦራና ራ አርገሚ ኒሙልሳ ፓኪስታኒ ትነሞኒ ጃላ ሚስሪላንካ ቶኮ አመንቲ አረብስቴ ተጀቹን ሃለ ሱከኔሳን ማተመን ዱዋን አደበመኒ ለሚን ስሪላንካ ኡምሪ ገና አፍርተሚ ሰደቲ ፕሪያንታ ዲያዋ ደናጌ ጀደሙ መጋላሲያል ኮት ጀደሙ ቲሆ ገና ወርሻ ቶኮ ካንቱሪዮቶ ሙደ ደርቤ ከና ሬበሚ አጂፈሙን ሬፈ ኢሳቲ ኢብድ ቀብሲ ፈሚ ነሞተ ብሮን ሰደተሚ ሰደት አጀቻ ኢሳቲፍ በሌሳን ኢትሙራሚ ኬሳ ሰገል ሂዳ ኡምሪ ጉቱን አደበመኒ ከኔ ሀፈን ሂዳ ገነለማ አንገሸኒቲን አደበማኒሩ ኢሚ አጀቻ ኩን ቢየቲ ገርማሊና ሴከንትሪዮቶ ሚኒስቴር ሪሙሜ ፓኪስታን የሮሰና ኢምራን ካን ጉያ ቃኒሳ ደጀኒ ኢብሰኒ ቱረኒ ቪዲዮን አጀቻ ደቦን ራወተሚ ሚዲያ ሀዋሳ ረት መጣንፈሚ አካገርሲ ሱቲ ነሞኒ ዲያዋ ደናጌ ኢዶ ሆጂ ሳቲ አርክሰኒ ባሰኒ ሬበኒ አጀሰኒ ሰነቦድ አሞ ሬፈ ኢሳ ጉበኒ ነሞኒ ወሊት ቀበመን ሄዱን ኢሳኒ ሬፈ ኢሳ ወሊን ሱራ ኦፍ ካሳ ቱረኒ
Haati warra isani Nilushi jedhamtu Halila raqaqqabe kana interneti irratti akka argite duban dubbachuun akkaataa Halilaan isa raqaqqabe gara jabummaan kan raawwatame yookaan namummaa kan of keessaa hin qabne ture jechuun dubbatteetti. Egan kabajamtoota jaalatamoo daawwattoota FIB tumurri jirra. Andaraartuu garbaati. Qophiileen FIB afaan itti fufuu daawwadhaa nagaatti.